ບໍ່ແຮງປານໃດ ຄ່ອຍໆ ໜຶ່ງ. ກ່າວສະບາຍດີ ແລະ ສະຫວັດດີເດີພີ່ນ້ອງ FC ເບິດສູ່ຜູ້ສູ່ຄົນ ບໍ່ວ່າຊິເປັນທາງຝັ່ງລາວ ຝັ່ງໄທ ຫຼືວ່າຕ່າງປະເທດ ສາວສະຫວັນກໍຂໍຍິນດີຕ້ອນຮັບເຂົ້າສູ່ຊ່ອງສາວສະຫວັນ Channel. ເນາະພີ່ນ້ອງ ມື້ນີ້ກໍມາຢູ່ກັບສາວສະຫວັນ ກໍມື້ນີ້ກໍພາພີ່ນ້ອງມາເບິ່ງບັນຍາກາດທີ່ທ່ອງທ່ຽວແຫ່ງໜຶ່ງເນາະ ຂອງແຂວງສະຫວັນນະເຂດເຮົາ ເຊິ່ງສາວສະຫວັນກໍບໍ່ເຄີຍພາພີ່ນ້ອງມາຖ່າຍ ບໍ່ເຄີຍຖ່າຍວ່າຊັ້ນຊະ ເພາະວ່າບໍ່ໄດ້ມານີ້ດົນເຕີບແລ້ວພີ່ນ້ອງເອີຍ. ມື້ນີ້ກໍມີໂອກາດໄດ້ເດີນທາງມາກັບບ່າວໄຊໂຍເນາະ ກໍສະບາຍດີເດີ. ສະບາຍດີເດີພໍ່ແມ່ພີ່ນ້ອງເບິດສູ່ຄົນເນາະ. ໂດຍ ມື້ນີ້ກໍອາດຈະສຽງລົບກວນດັງແດ່ພີ່ນ້ອງເອີຍ ເພາະວ່າຢູ່ຂ້າງນອກເນາະ ເປັນສະຖານທີ່ທ່ອງທ່ຽວ ກໍບໍ່ຮູ້ວ່າຄລິບນີ້ນີ້ຊິໄດ້ລົງຫຼືບໍ່ ຖ້າຕິດລິຂະສິດນີ້ກໍຄືແລ້ວຈ້ອຍເລີຍ. ໝ່ອງນີ້ເຮົາກໍຍັງບໍ່ເຄີຍມາຖ່າຍນະພີ່ນ້ອງ ແຕ່ວ່າພີ່ນ້ອງເພິ່ນອາດຈະເຄີຍເຫັນໃນເຟສ ຫຼືວ່າໃນແບບເພິ່ນໄປທ່ຽວກັນ ເພາະວ່າໝ່ອງນີ້ກໍເປັນໝ່ອງໜຶ່ງທີ່ເພິ່ນນິຍົມມາທ່ຽວກັນ. ແມ່ນ. ເຫັນວິວແລ້ວຢາກມາແຫຼະເນາະພີ່ນ້ອງ. ທາງນັ້ນກໍຝັ່ງໄທເດ້. ຈັງຫວັດຫຍັງແຫຼະ? ຈັກ ຂ້ອຍບໍ່ຮູ້ວ່າຈັງຫວັດຫຍັງເນາະ ຈັກ ແຕ່ວ່າຮູ້ແຕ່ເປັນຝັ່ງໄທເທົ່ານັ້ນ. ວິວຂ້າງຫຼັງງາມເລີຍ ເພາະເປັນແມ່ນ້ຳຂອງເນາະ. ແມ່ນ. ຢືນຢູ່ພະລານຫີນພີ່ນ້ອງເອີຍ ບໍ່ໄດ້ໃສ່ເກີບ ເກີບປົດໄວ້ຢູ່ຕູບພີ່ນ້ອງເອີຍ. ເຫັນວິວຂ້າງຫຼັງແລ້ວກະ ມື້ນີ້ກະຊິເວົ້າເລີຍກັນວ່າມາໃສເນາະ. ແມ່ນ. ມື້ນີ້ກະມາຫຼິ້ນຢູ່ບ້ານແກ່ງກະເບົາ ເມືອງໄຊບູລີເນາະ. ແມ່ນ. ແຂວງສະຫວັນນະເຂດນີ້ແຫຼະພີ່ນ້ອງເອີຍ. ເດີນທາງມານີ້ກະປະມານຈັກຫຼັກວ່າຊິຢູ່ 20 ປາຍຫຼັກເນາະ 21 ຫຼັກນີ້ແຫຼະ. ປະມານ 20 ປາຍຫຼັກເນາະ ແຕ່ຖະໜົນທາງກະທາງຢາງຢູ່ ແຕ່ວ່າມັນກະຢາກຄຸກໆຄະໆແດ່. ມັນຢາກເພແດ່ເນາະ ແມ່ນ ມັນຍາກຢູ່ພໍ່ແມ່ພີ່ນ້ອງ. ມັນ ຂີ່ມາຕອນແລກມາໄດ້ຢາກກັນເຄິ່ງທາງ ຢາກຊົນບ່າວໄຊໂຍກັບ ພີ່ນ້ອງເອີຍ ເພິ່ນພາໂຕນຂຸມເນາະ ຕັບຫຍໍເບິດ ເປັນຕາແບບຢາກພາກັບແທ້ຫວາ. ຂ້າງຫຼັງນີ້ກະຕອນແລງໆເນາະ ກຳລັງງາມເລີຍພີ່ນ້ອງເອີຍ. ວິວງາມເນາະ. ແມ່ນ ວິວງາມ ແລ້ວກະເຢັນພ້ອມນະ ອັນນີ້ນີ້. ເພາະວ່າປີວ່າທີ່ແລ້ວນີ້ເພິ່ນບໍ່ໄດ້ເປີດ ເພາະວ່າໂຄວິດ. ໂຄວິດ. ແມ່ນ. ແລ້ວເປີດຈ້ະ ບໍ່ເປີດ ບໍ່ໄດ້ເປີດແບບນີ້ ເພາະວ່າເພິ່ນສັ່ງໂຈະເດ້. ອັນນີ້ເພິ່ນຫາກໍເລີ່ມສ້າງໃໝ່. ເຫັນວ່າເພິ່ນຈະບົວລະບັດໃໝ່ ເພິ່ນເລີ່ມເຮັດເລີ່ມຫຍັງໃໝ່. ເພິ່ນກຳລັງ ໝ່ອງນັ້ນນີ້ເພິ່ນກຳລັງເຮັດໃໝ່ເນາະ. ແມ່ນ. ເພາະວ່າຕົວເກົ່າມັນກະເລີ່ມຮ້າງແລ້ວພີ່ນ້ອງ. ຮ້ານຄ້າຮ້ານຂາຍກະຖາມວ່າມີບໍ່ ກະມີສ່ວນໜ້ອຍ ແຕ່ຖ້າຈະໃຫ້ຫຼາຍໆນີ້ກະຄືຈະເປັນຊ່ວງສົງການ ຄົນມາທ່ຽວຫຼາຍແລ້ວຮ້ານຂາຍກະຈະຫຼາຍ ເພາະວ່າ ສົງການນີ້ຫຼາຍເດ້ຄົນນີ້ ເຕັມ ພີ່ນ້ອງ ເຕັມເບິດແຖວນີ້ ເພາະວ່າເຂົາເຈົ້າມັນແບບມາຫຼິ້ນນ້ຳຫຼິ້ນຫຍັງເນາະ ລາງຄົນກະລອຍໄປຫຼິ້ນຈົນຈະຮອດກາງຮອດຫຍັງ ເພິ່ນໄດ້ ໄດ້ລອຍເປັນກະລອຍເນາະ. ແຕ່ວ່າບ່າວໄຊໂຍຄືຊິບໍ່ໄດ້ດອກ ເພາະວ່ານ້ຳມັນພັດ ມັນທັງແຮງ ພີ່ນ້ອງ. ຄົນມານັ່ງຫຼິ້ນນະ ສາສະຫວັນ ເປັນຕູບເນາະ. ແມ່ນ. ໂອ້ ພີ່ນ້ອງເອີຍ ຢາກລົງໄປຫຼິ້ນນັ້ນໃຫ້ພີ່ນ້ອງເພິ່ນເບິ່ງຢູ່ ແຕ່ວ່າບໍ່ໄດ້ເອົາເຄື່ອງມາປ່ຽນເລີຍ ທາງເມືອມັນຂີ້ຝຸ່ນເນາະ. ແມ່ນ. ຊິໄດ້ແບບຕົວດຳຕົວແດງເມືອທາງ. ເພງກະແບບໂຈະໆເລີຍ ໂຈະໆເລີຍ ອາດຈະລົບກວນຫຼາຍແດ່ພີ່ນ້ອງເອີຍ ຄລິບນີ້ເນາະ. ແມ່ນ. ສຽງລົບກວນກະອາດຈະຮຸນແຮງໃນລະດັບໜຶ່ງເລີຍ ສາລະວົນວົນວາຍເນາະ. ນີ້ເປັນພະລານຫີນເດ້ ລະວັງເດ້ ຕົກເດ້ເນາະ. ເຈົ້າວ່າແລ້ວ. ໂອ້ ມີຄົນມານັ່ງເກັດພ້ອມເດ້. ແມ່ນ ນັ່ງຊົມວິວ. ພາພໍ່ພີ່ນ້ອງໄປເບິ່ງແຖວນັ້ນບໍ່ ເປັນບັນຍາກາດ. ບ່າວໄຊໂຍມາແຕ່ກີ້ກໍຍັງບໍ່ໄດ້ພັດທະນາປານນີ້ນະ ພໍ່ພີ່ນ້ອງ. ມາດຽວນີ້ແລ້ວ ປາດ ປ່ຽນແປງໄປຫຼາຍ. ບໍ່ໃຫ້ມັນເປັນທາງໄປທ່ຽວກັນ ສາວລາວ. ດຽວໂຈະຄລິບກ່ອນ ຂ້ອຍໄປເຂົ້າຫ້ອງນ້ຳກ່ອນ. ຈະໄປເຂົ້າຫ້ອງນ້ຳບໍ່? ເຂົ້າຫ້ອງນ້ຳເພິ່ນ ສີງາມຊ້ຳ. ອໍ ງາມເລີຍ ຫ້ອງນ້ຳກັນເນາະ. ໜ້າຈະສະອາດຫູສະອາດຕາຢູ່. ໄປພີ່ນ້ອງ ໄປເຂົ້າຫ້ອງນ້ຳມາແລ້ວ ຫ້ອງນ້ຳກໍຖືວ່າສະອາດໃຊ້ໄດ້ຢູ່. ຍ່າງໄປບໍ່ໄດ້ຖືເກີບໄປ ຢຽບນ້ຳ ຢຽບເຂວ ຢຽບເຂວ. ເພິ່ນກຳລັງຂົນຕູບຂົນຫຍັງມາເດ້ ສາວສະຫວັນເອີຍ. ລົດໃຫຍ່ ບ່າວໄຊໂຍເຂົ້າມາ. ຕຳຕູບໂລດບາດ. ໄປເວົ້າ. ເພິ່ນກຳລັງເອົາຕູບມາເນາະ. ເມື່ອກີ້ນີ້ຂ້ອຍໄປຖາມທາງ ອັນນ່າ ອ້າຍເພິ່ນແລ້ວ ທີ່ເພິ່ນຈະເປັນເຈົ້າບົວລະບັດ ເປັນຄົນຂາຍຢູ່ໃນນີ້ນະ ສາວສະຫວ່າງ. ເພິ່ນເວົ້າວ່າທາງນັ້ນເປັນນະຄອນພະນົມ ນີ້ຢູ່ຫວ່າງນີ້ພໍ່ພີ່ນ້ອງ ນະຄອນພະນົມອັນນີ້. ເພິ່ນມີງານນະ. ຄ່າວັດມາເດ້ ສາວສະຫວ່າງ. ເຫັນບໍ່ວັດເດ້ ວັດພຸ້ນ ຄ່າວັດມານະຄອນພະນົມ ມາພີ້ນະ ມຸກດາຫານເພິ່ນວ່າ. ໂອ້ ເປັນຈັງຫວັດມຸກດາຫານ ພໍ່ພີ່ນ້ອງເອີຍ. ອັນນັ້ນນະເປັນນະຄອນພະນົມ ໝ່ອງທີ່ມີງານນະ. ແມ່ນ. ພະທາດພະນົມນະ. ອ້າວ ເຮົາໄປທ່ຽວເນາະ ບໍ່ມີງົບ. ເຮົາກໍສອບຖາມເພິ່ນແລ້ວເນາະ ທາງພຸ້ນກໍເປັນແກ້ງກະເບົາຄືກັນເພິ່ນວ່າ. ໂອ້ ບ້ານແກ້ງກະເບົາຄືກັນ. ແມ່ນ ເປັນແບບສະຖານນັ່ງຫຼິ້ນຈັ່ງຊີ້ນະ. ໂອ້ ໄມ້ຕອກເພິ່ນກຳລັງຂົນມາເຮັດຕູບເຮັດຫຍັງເດ້. ໄດ້ບໍ່? ເພງຄືສຽງດັງແທ້. ທາງພຸ້ນນະ ເພິ່ນເວົ້າວ່າເພິ່ນປະມູນເອງ ເພາະວ່າທາງພຸ້ນນະຄົນຊິຫຼາຍ ໄດ້ຂາຍດີ. ທາງພຸ້ນ. ແມ່ນ ທາງລຸ່ມນີ້ນະ ເພາະວ່າຄົນມາຖ່າຍຮູບຖ່າຍຫຍັງ ວິວມັນກໍດີ. ແມ່ນຢູ່ ແຕ່ຢ່າໂຈ້ເດ້. ໂອ້ ແມ່ນຄວາມເພິ່ນໄດ໋. ເພງຄືດັງແທ້. ສຸດຍອດມາກທຸກຄົນວັນນີ້. ອັນໄຫນວັນນີ້ໃຄມາເມົາກັບເພື່ອນລັກ ຊູມືໃຫ້ດູອີກທີໄດ້ໄໝ? ສຸດຍອດ. ໃຫ້ພັກຊົນແກ້ວກັນສັກໜ່ອຍອະ. ວັນນີ້ໃຄພາເພື່ອນທີ່ອົກຫັກມາທ່ຽວ ເບິ່ງເນາະ ຈັກໜ່ອຍເນາະ. ລັກເພື່ອນນະ ຢ່າລືມຫາຜົວໃຫ້ເພື່ອນດ້ວຍ. ຍອດນະ. ຖ້າເປັນຊ່ວງສົງການນີ້ນ້ຳຂຶ້ນຫຼາຍເນາະ. ມີບໍ່ນ້ຳພ້ອມ? ໂອ້ ສາມໂຕກເດ້. ກໍຄືເພິ່ນເວົ້າເນາະ ໝ່ອງນີ້ນີ້ມັນຊິມີໝ່ອງໃຫ້ກ້ອນຫີນນັ່ງຫຼິ້ນ ແລ້ວຄົນຊິນິຍົມກັນ ວ່າຊິໂອ້ໂຈ້ແລ້ວພີ່ນ້ອງເອີຍ. ໂອ້ຍ ໂອ້ຍ ນີ້ຕາກ້ອງຂ້ອຍ. ອັນນີ້ມັນບໍ່ແມ່ນນ້ຳສ້າງເດ້ ບ່ອນນ້ຳທາງ ນ້ຳໂຕນລົງເດ້ ເວລານ້ຳຂຶ້ນນ້ຳທາງມັນໂກນ. ມີແຕ່ຄຸ້ມເດ້ ລະວັງເດີ ຢຽບ ເອີຍ. ມື່ນເນາະ ສາວສະຫວ່າງ. ແມ່ນ ໄປກິນໄຂ່ນ້ຳ. ອັນນີ້ຢູ່ແກ້ງກະເບົາເນາະ. ທະເລ ທະເລປະເທດລາວ. ຮ້ອງເວົ້າເອົາ ຢ້ານບໍ່ໄດ້ຍິນ. ຢູ່ແກ້ງກະເບົາພີ່ນ້ອງເອີຍ. ຂໍໂທດຂໍອະໄພນຳທີ່ໃຊ້ສຽງດັງ ຢ້ານບໍ່ໄດ້ຍິນເນາະ. ເຈົ້າບໍ່ໄປບໍ່ອ້ວນ? ນ້ຳແຮງຊ້ຳ ຂ້ອຍຢ້ານ. ກໍບໍ່ແຮງປານໃດ ຄ່ອຍໆໜຶ່ງ. ໄປໝ່ອງໃດດຽວນີ້? ຂ້ອຍແຫ້ງແລ້ວ ແຫ້ງແລ້ວ. ບ່າວຊິໂຍເພິ່ນໄປຫຼິ້ນນ້ຳໃຫ້ນ້ອງເອີຍ. ໂອ້ຍ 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 ໂອ້ຍ. ເອີ ຈະລົງໄປເບິ່ງດູນະ. ຢ້ານປຽກ. ໂອ້ຍ ປຽກ ສົ້ງນີ້ບໍ່ເປັນຫຍັງດອກ. ລະວັງພະລາດຫົວແຕກເດ້. ຄ່ອຍໆ ມາ ແຈ້ງຄ່ອຍ. ບັນຍາກາດຄັກແຮງເນາະ ສາວສະຫວັນ. ທາງນັ້ນກໍເປັນນະຄອນພະນົມ ພໍ່ແມ່ພີ່ນ້ອງເອີຍ. ອັນນີ້ກໍເປັນມຸກດາຫານ ມຸກດາຫານ ແລ້ວກໍອັນນັ້ນນະຄອນພະນົມ. ບໍ່ໄດ້ເດີ. ເຮັດນ້ຳໃສແບບນີ້ໄວ້ໃຈບໍ່ໄດ້ເດີພີ່ນ້ອງເດີ. ເປັນແນວໃດ? ຮະ? ເປັນແນວໃດ? ເພາະວ່າເປັນແມ່ນ້ຳຂອງເນາະ ນ້ຳຢູ່ໃສມັນກໍຊິໄຫຼລົງມາຫັ້ນນະ. ໂອ້ ແບບມັນມີສານພິດບໍ່ ຫຼືຈັ່ງໃດ? ແມ່ນ ສານພິດ ແລ້ວກໍມັນອາດຈະເປື້ອນໆແດ່ ເພາະວ່ານ້ຳຫຍັງກໍໄຫຼລົງມາເບິດຫັ້ນນະ ບັດນີ້ໂຍ. ໂອ້ ມັນໃສເປັນຕາຫຼິ້ນເນາະ ແຕ່ນ້ຳຍັງໄຫຼລົງມາເດ້. ຈະລົງບໍ່ຄືວ່າ? ໂອ້ຍ ລົງເດ້. ເອົາພະຍານາກ ວ່າບໍ່? ພາເມຍໄປເບິ່ງລູກເຂົາໄປ. ອີ່ຫຍັງອັນນີ້? ໂອ້ ນ້ຳໄລ່ແມງວັນ. ປາດ ສູດໃໝ່ແລ້ວບາດນີ້ເນາະ. ໄດ້ສູດແລ້ວເຈົ້າ. ນ້ຳໄລ່ແມງວັນ ພໍ່ພີ່ນ້ອງເອີຍ. ຂາຍດີຢູ່ບໍ່? ພໍໄດ້ຢູ່. ໂອ້ ເອົາບໍ່ ເພິ່ນມາຂາຍຊ່ອຍ. ບໍ່ເອົາແລ້ວເພິ່ນວ່າ. ຢາກເດ້. ຂ້ອຍຢາກໃນຕາເວັນ. ຂາຍເທົ່າໃດນີ້? 10 ພັນເນາະ. ເອົາຖົງໜຶ່ງເດີ. ອັນນີ້ເດຊະ? 10 ພັນກະ 10 ພັນກະ 20 ບາດບໍ່ ສາວວ່າ? ແມ່ນ. 20 ບາດ ຖົງລະ 20 ບາດເນາະ ພໍ່ພີ່ນ້ອງ. ເອີ ສາວລາວງາມ. ມີແຟນແລ້ວຍັງຈ໊ະ? ມີຜົວແລ້ວ. ມີຜົວແລ້ວ. ໂອ້ ໄດ້ ບໍ່ຖ່າຍດອກເນາະ ຄັນມີຜົວແລ້ວ. ຕັດອອກ ຕັດອອກ. ເອີ ໂອ້ ຂ້ອຍຄັກ ຄັກແຕ່ແນວໄລ່ແມງວັນແລ້ວແຫຼະ. ແລ້ວຢູທູບຢູ່ໄດ້ບໍ່? ເດ້ ໃນຕູບດິ ຢູ່ລຸ່ມນີ້ຈະຍ່າງໄປນຳເຮົາກໍໄດ້ໄປ. ໄປຖືເງິນມາພໍເດ້. ແລ້ວຕູບເຮົາລົງທາງໃດນີ້ບັດນີ້? ແລ້ວລົງກັບຜູ້ ຕັ້ງກະຕິກພຸ້ນ. ທາງພຸ້ນບໍ່? ແມ່ນ. ທາງລົງເພິ່ນເນາະ. ເອົາເງິນ ມາພີ່ນ້ອງ ພາພີ່ນ້ອງໄປເບິ່ງກະຕູບໃກ້ໆ. ສ່ວນຫຼາຍເພິ່ນຊິເຮັດເປັນກະຕູບເນາະ. ແລະຕອນນີ້ກະຄົນກະເລີ່ມເມືອແລ້ວ ເພາະວ່າຕອນນີ້ກະ 5 ໂມງແລ້ວເນາະ 5 ໂມງແລ້ວພີ່ນ້ອງເອີຍ. ໄປ ຊ່ວງສົງການນີ້ແຮງຊິແບບວ່ານ້ຳຫຼາຍກວ່ານີ້ພີ່ນ້ອງເອີຍ ເພາະວ່ານ້ຳຈະຂຶ້ນເນາະ ນ້ຳຈະຂຶ້ນ ຫຼືວ່າຫຼາຍກວ່ານີ້. ອາກາດຮ້ອນໆ ມານັ່ງຢູ່ຕູບແບບເຢັນໆແບບຊີ້ນີ້ຄັກເດ້ພີ່ນ້ອງເອີຍ. ອັນນີ້ນີ້ຕີນເຮົານີ້ສາມາດຢືນເທິງໄດ້ເດີພີ່ນ້ອງ ແຕ່ວ່າສາວສະຫວ່າງບໍ່ໄດ້ເອົາເຄື່ອງມາປຽກ ແລ້ວກະໃກ້ຊິເມືອແລ້ວກະເລີຍບໍ່ໄດ້ແບບລົງຫຼິ້ນນ້ຳ. ດວ່າມື້ອື່ນນີ້ໜ້າຈະມາຫຼິ້ນມັ້ງ ຄາດວ່າຈະມາອີກເທື່ອໜຶ່ງຢູ່ ມາບໍ່? ຈັ່ງວ່າແຫຼະເນາະ. ບັນຍາກາດຍາມແລງຄັກຊັ້ນເນາະນະ. ຜູ້ໃດຢາກມາຫຼິ້ນມາທ່ຽວກໍມາເດີພີ່ນ້ອງເດີ ສົງການນີ້ຄົນຊິຫຼາຍ ແຕ່ຖ້າຫາກວ່າຜູ້ໃດຢາກນັ່ງກັນຊິວໆ ກະມາ ກະຊ່ວງນີ້ກະດີເນາະ ສົງການຄົນກະຈະຫຼາຍ. ອ່ະ ຄລິບນີ້ກະຊິໄດ້ຂໍຈົບໄວ້ພຽງເທົ່ານີ້ແຫຼະພີ່ນ້ອງເອີຍ ເພງມັນກະຢາກດັງແດ່ ກະຢ້ານຕິດລິຂະສິດເນາະ ກະຊິບໍ່ໄດ້ເວົ້າຫຍັງຫຼາຍ. ກະຖ້າຫາກວ່າພວກເຮົາສອງຄົນເວົ້າຜິດພາດປະການໃດ ກະຕ້ອງກາບຂໍໂທດຂໍອະໄພນຳຫຼາຍເດີພີ່ນ້ອງເອີຍ. ອ່ະ ມາຮອດບ່ອນນີ້ກະຊິໄດ້ຂໍຕົວລາໄປກ່ອນເນາະ ກະຊິໄດ້ພາກັນເດີນທາງກັບເມືອເຮືອນ. ສຽງນ້ຳໄຫຼກະຄັກໄດ໋ເຈົ້າວ່າ ໄດ້ຍິນຢູ່ບໍ່ໃນຄລິບເນາະ? ອ່ະ ສຳລັບຄລິບນີ້ກະຊິໄດ້ຂໍຕົວລາໄປກ່ອນເດີພີ່ນ້ອງເອີຍ ເອົາໄວ້ພົບພໍ້ກັນໃໝ່ໃນຄລິບໜ້າ. ສຳລັບຄລິບນີ້ຊິຂໍກ່າວຄຳວ່າສະບາຍດີ ສະບາຍດີ ບາຍບາຍ ບາຍບາຍ.